ཡ་ག་ས་གསན་མཁན་ལྷན་རྒྱས་ཚང་མ་ལ་འཇུ་ལེ་ཞུ་ཅེས་དང་ད་རེས་ཁ་ཐོག་ག་སྐུ་མདུན་རྒྱལ་བ་ཡིད་བཞིན་ནོར་བུའི་བཀའ་སློབ་ཅིག་གསན་གཟིགས་མཛད་ཅེས་ལ་ཕུལ་ཏེ་ཡོད། སྐྱོད་པ་སང་དེ་ནང་འབྲེལ་ཏེ་དག་ས་ཡི་ང་སྒེར་ལ་ཁ་ཐོག་རྒྱས་ཁོང་ནས་ཡང་ཀའོ་སྐུ་མདུན་མ་མང་པོ་ཤུམ་མ་མཛད་འདུག། དེ་ནས་ཅི་ཕི་ཡ་ཤུམ་སྟེ་ནོག་ང་ཡ་རྒྱུས་ཆ་མི་རག་ཡུལ་སྐོར་ལ་ས་ཕི་ཞིག་ཁྱེད་རང་ངའི་གསུང་སྐད་པོ་བསྒྱུར་ཏེ་བཤད་དེ་ན་མོལ་ལ་མཛད་རག་ཧ་ལ་ལེ། སོང་པ་སང་ད་དག་ས་ཡང་སྐྱར་ཨི་ནང་ཁྱེད་དེ་ན་མང་པོ་ཞིག་གི་སྐུལ་མ་མཛད་འདུག། ནས་ད་ཨི་གཙོ་བོ་ཁྱེད་དེ་ན་སྐུ་མདུན་ནས་ཅི་གསུངས་འདུག་ཞུ་ན། ད་ང་ཏང་ཨི་ཆོས་ཅོ་མཁན་ནི་མི་གུན་ལ་ནས་ཆོས་བཤད་མ་གཟིགས་པོ་ནང་ང་ཅན་དེ་ཟུག་དགོས་སེ་ཡོད་ཏིག་འདུག་པ། ཨིན་ནའང་བདེན་པའི་ཆོས་ནང་ང་ཏང་ཆོས་བཤད་དེ་ཟུག་གཟིགས་པོ་ནང་ང་ཅན་དེ་ཟུག་དགོས་ཤེས་ཤིག་ཅང་ཡོང་ང་ཡོད་ཏིག་མི་རུག་གསུངས་འདུག་ཧ་ལ་ལེ། ཅི་ཡ་ཞུ་ན་ང་ཏང་ད་ག་ཟུག་གོ་ས་དགེ་བཀའ་རྙིང་རིས་མེད་དེ་དེ་ནི་ག་ཟུག་ང་ཏང་མིག་དཔེ་ལྟ་ས་ཟེར་ར་ཙོགས་པོ་རྗེ་བཙུན་མི་ལ་རས་པ་གྱུར་ཏེ་དེ་ནོག་པ། སོང་པ་སང་མི་ལ་རས་པ་དེ་ནི་དེ་ཙོགས་པའི་ཁོང་རང་བཞུགས་སའི་ནང་ངོ་ལའང་ཆོས་སམ་ད་མཆོད་པ་བཤམས་ཅེས་ད་དེ་ཟུག་ང་ཏང་གཟིགས་པོ་ཞིག་ཅང་གང་མེད་དེ་ནོག། དེ་མ་ཚད་པའི་དེ་ནི་ག་ཟུག་གཙོ་བོ་ཁྱེད་དེ་ན་ཁོང་རང་རང་ངི་རང་བླ་མའི་ད་གདམས་ངག་པོ་ག་ཟུག་ཞིག་ཡོད་མེད་དེ་ན་བོ་རང་དེ་ནི་ག་ཟུག་སྙིང་རུས་དང་མཉམ་པོ་བསྟེན་ན་མཛད་ཅེས་པོ་རང་གཙོ་བོ་ཆེན་མོ་མཛད་འདུག་ག། སོང་པ་སང་མི་ལ་རས་པའི་ཀའོ་ནས་སྐྱེ་བ་སྔན་མ་ཙོགས་ལ་ཁོང་རང་ཚོགས་མང་པོ་བསགས་ཏེ་དག་ས་ལུས་རྟེན་པའི་ཁ་བླ་མ་མར་པ་དེ་ནི་ག་ཟུག་མཇལ་ཏེ་བླ་མ་མར་པའི་སྐུ་མདུན་ནས་གདམས་ངག་མ་མང་པོ་ཞུས་ཏེ་གདམས་ངག་རང་ངི་ཐོག་པའི་ཁ་ཉམས་ལེན་མཛད་མཁན་རེད་ལ། དེ་ནི་མི་ལ་རས་པ་དེ་ཟུག་ཞིག་ཐུགས་བརྩོན་ཆེན་མོ་ཅན་ཅིག་བཞུགས་ཏེ་ཡོད་དེ་ནོག། ད་དེའི་སྟེང་ནས་དེ་ནི་མི་ལ་རས་པའི་གདམས་ངག་པོ་ཁྱེད་དེ་ན་དེ་ནི་ང་ཏང་དག་ས་སྒམ་པོ་པ་ས་ལ་མཛད་དེ་ནོག། སོང་པ་སང་སྒམ་པོ་པ་དེ་ནི་ག་ཟུག་ང་ཏང་གདམས་ངག་སལ་ཏེ་དེ་ནི་ག་ཟུག་སྒམ་པོ་པ་ནི་བཀའ་ལུང་དེ་ཟུག་ཕེབས་པ་མཛད་ཀྱག། ཀ་བོ་ཁྱེད་དེ་ན་ད་ཁྱེད་རང་ངའི་གདམས་ངག་པོ་ཚང་མ་བཏང་ཚར་པའི་སྟེང་ནས་འགྲོ་དོན་རྐྱང་ས་བོ་གཙོ་བོ་དེ་ནི་ང་ཏང་དག་ས་དབུས་ཕྱོགས་སེ་དྭགས་ལྷ་སྒམ་པོ་ཟེར་ས་བོ་ལ་དེ་ནི་ཉེ་རང་སྐྱོད་དེ་བའི་ཁ་འགྲོ་དོན་མ་རྒྱས་པ་ཡོང་ཆེ་འདུག་ཟེར་ཏེ་དེ་ནི་ཀ་བོ་ཁྱེད་དེ་ན་མི་ལ་རས་པའི་ལུང་བསྟན་ཙ་ལ་མཛད་དེ་འདུག། སོང་པ་སང་ད་ཨི་གཙོ་བོ་ཀ་བོ་དྭགས་ལྷ་སྒམ་པོ་ཟེར་ཏེ་སུ་ཨ་ན་མཉམ་པོ་དེ་ནི་སྐུ་མདུན་མ་ནི་ཨི་བའི་ཁ་མ་མཚན་པོ་ཁོ་རང་མ་ནི་འབྲེལ་བ་ཅན་ཅིག་ཡོད་ཅེས་འདུག་གསུང་བ་མཛད་དེ་གསུངས་འདུག་བ། ད་གསུངས་པ་ས་ནས་དེ་ཁ་ནས་དེ་ནི་ག་ཟུག་ད་དབང་དང་གདམས་ངག་པོ་ཞུས་ཏེ་ཡང་བ་སྐྱོད་ཚར་པའི་སྟེང་ནས་ཡང་སྐྱར་མི་ལ་རས་པའི་སྒམ་པོ་པ་བ་ཁྱེད་རང་ཡོང་བ་ཡོང་ང་ཁྱེད་རང་ཡང་སྐྱར་གདམས་ངག་ཞིག་བཏང་ཟེར་ཏེ་ཞུས་ཀྱག། འོ་ད་དེའུ་ཞུས་ན་མཉམ་པོ་ད་བདེན་པའི་སྒམ་པོ་པ་ད་མ་ནས་ད་ད་ང་ཡང་སྐྱར་ད་རེས་ཙོགས་གསུང་ཆོས་ཤིག་མ་ནས་སལ་ཏེ་ག་ཟུག་ཞིག་གདམས་ངག་ཅིག་སལ་ཅེས་ཡིན་པས་ནས་དགོངས་ཏེ་ནང་དེ་ནས་བླ་མ་མཁྱེན་ཟེར་ཏེ་ད་དེ་གདམས་ངག་ཞུ་ཅེས་ལ་སྐྱོད་པ་སང་ནས་མི་ལ་རས་པས་དེ་ནས་ག་ཟུག་ཁོང་རང་ཡིན་དག་ས་ང་ཏང་ཡིན་མང་ཆེད་པོ་ད་ཨ་ཟུག་ཞུ་ནོག་ལེ། ཨི་ཅི་ལོ་ང་ཏང་ཡོག་ག་སྐྱིལ་ཀྲུང་བཅོས་ཏེ་བཞུགས་ཙ་ན་མང་ཆེད་པོ་ད་ང་ཏང་གཟུགས་པོའི་སྐྱིད་པོ་ཚང་མ་ཨི་སྤི་ཁ་ཡོང་ནོག་པ། ད་དེ་ཚང་མ་ང་ཏང་འོ་དེ་ཅོང་རྡོ་ནས་ཁ་ཡོད་པ་སང་དེ་ནི་ཁོང་ངི་ད་མ་ནི་སྐུ་གཟུགས་སི་ཁ་ནམ་སེད་ཀྱང་ནི་ན་ཚོ་རས་རྐྱང་པེག་མ་ནམ་མེད་ཀྱག་པ། དེ་ནི་དེའུ་ལོག་སྟེ་ནང་ད་ངའི་ཨི་དགེ་སློང་ཚང་མ་ལྷོ་སང་ཚོ་དེ་དེའུ་ང་ཏང་ཁོང་རང་ཡི་ཅོང་རྡོ་བོ་ཚང་མ་དེ་ནི་ལྟ་ན་མཛད་མཁན་རྒྱགས། ད་དེའི་དོན་ཅི་སེ་དོན་དག་པོ་ཅི་ཡིན་ཀྱང་ཞུ་ན་དེ་ནི་ཁོང་མ་ནི་ད་བླ་མ་མར་པའི་གསུང་ཁ་ནས་གདམས་ངག་པོ་ཚང་མ་དེ་ནི་མ་ནི་ཐུགས་བརྩོན་ཆེན་མོ་ཞིག་བཅོས་ཏེ་སྟན་གཅིག་གཅིག་གི་ཁ་དེ་ནི་ག་ཟུག་ང་ཏང་དེ་ཟུག་བ་བཞུགས་ཏེ་དེ་ནི་ཁོང་རང་ཨི་སྐུ་རྒྱབ་པའི་ཨི་ཡོག་མ་ང་ཏང་སྤི་ཚང་མ་ཁྱེད་དེ་ན་པད་མ་ནི་སྐུ་བ་ཙོགས་གྱུར་ཏེ་ཀྱག་སོང་ད་ད། ད་དེ་ཟུག་མ་ནས་ཀའོ་ང་ཏང་ཐུགས་བརྩོན་ཆེན་མོ་ཞིག་ག་ནས་ག་རུ་མ་ནས་མ་ཡེངས་པ་དེ་ཟུག་ཀྱང་བཞུགས་ཀྱི་ནང་དེ་ནས་དེའུ་ད་ང་གདམས་ངག་ངོ་མ་བོ་ཨི་བོ་ཡིན་ཅེས་ཞུ་ན་བླ་མ་མར་པས་དེ་ནས་ང་ཏང་ཨི་ཙོགས་པའི་གསུང་ཆོས་གདམས་ངག་ཚང་མ་ངའི་སྐོར་ལ་མ་ནས་བཏང་སྟེ་མེད། ཁོང་གིས་ག་ཟུག་ཅིག་གསུང་བ་དེ་ན་གསུང་ཁ་ནང་བཞིན་གྱི་ང་རང་རང་ཉམས་ལེན་བཅོས་པ་ཡིན། གསུངས་པ་ངས་ཉམས་ལེན་བཅོས་ས་བཅོ་ར།